ମାଲତୀ ଗୋ। ହଁ ଗୋ ବାବୁ। ସତ ରଜ-ତମ ତିନଟା ସୀତା ହେଇଥିଲେ। ହଁ, ହଁ। ଆଗୋ ତମ ଗୁଣ ସୀତାକେ ଲଙ୍କାର ରାବଣ ଗୋ। ହଏ, ହଏ। ନେଇ ଅଶୋକ ବନେ ରଖିଲା। ହଏ, ହଏ। ଆଗୋ ସଦା ସର୍ବଦା ଗୋ ରାବଣ ବୀର ଯେ। ହଏ ଗୋ ବାବୁ। ରାବଣ ସୀତା ପୂଜା କରୁଥିଲା। ମା ଗୋ, ସତେ? କେହି ନାଇଁ ଦେଖଲା ବେଲକେ ରାବଣ ଧୂପ ଦୀପ ନୈବେଦ୍ୟ ନେଇକରି ସୀତାକେ ପୂଜା କରୁଥିଲା। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ହେଲେ ଲୋକ ଦେଖଲା ବେଲକେ କାଁ ବୋଲୁଛେ? କାଁ ବୋଲୁଛେ? ଆର ବାନ୍ଧବୀ କରିଣ ମୁଇଁ ରଖିବି ବୋଲୁଛେ ସତେ। ମୋର ପ୍ରାଣ ବଲ୍ଲଭୀ କରିବି ବୋଲୁଛେ ଗୋ ତେ ଜଗତେ। ଏ ଦୂତୀ ସଖୀ ଗୋ, ସୁନା ମୁଇଁ ଗୋ ଧନ ବୁଝାଇ କହେମି ତତେ। ଆର୍ ବୁଝାଇ କହେମି ତତେ। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଲେ ରାବଣକେ ମାରିକରି ରାମଚନ୍ଦ୍ର ଯେତେବେଲେ ସୀତାକେ ଅଗ୍ନି ପରୀକ୍ଷା କରିଛନ୍, ହଁ, ହଁ। ତମ ଗୁଣ ସୀତାକେ ଅଗ୍ନି ପରୀକ୍ଷା କଲେ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ଆଗୋ ଅଗ୍ନି ଭିତରକୁ ପଶିଲେ ସେ ସୀତା ଗୋ, ସତ୍ୟ ସୀତା ବାହାରିଲେ। ମା, ସେନୁ ଗୁଟେ କଲକେ ଗୁଟେ ବାହାରି ପଡଲା। ଗୁଟେ ବାହାରି ପଡଲା। ଦେଖୁଛୁ? ଆଗୋ ମୋର ଧନ। ହଁ ଗୋ ବାବୁ। ସେ ସତ୍ୟ ସୀତା ଦ୍ୱାପର ଯୁଗରେ କିଏ ଜନ୍ମ ହେଲେ? କିଏ ହେଇଛେ? ହେଟା ତ ପଚାରୁଛେ। ଆଗୋ ରୁକ୍ମିଣୀ ନାମରେ ସେଇ ସତ୍ୟ ସୀତା ଗୋ ଅଷ୍ଟ ପାଟ ବଂଶୀ ଯେ ହୋଇଲେ। ହଁ, ହଁ। କୃଷ୍ଣଙ୍କର ଶ୍ରେଷ୍ଠ ନାରୀ ରୁକ୍ମିଣୀ ହେଇକରି ଜନ୍ମ ହେଲେ। ସେମାନେ ହେନ୍ତା ହେଇକି ଜନ୍ମ ହେଇଛେ। ଇଟା ସତ୍ୟ ସୀତା। ହଁ, ହଁ। ତ ଦ୍ୱାରିକାରେ ସଦା ସର୍ବଦା ସେମାନେ ଲକ୍ଷ୍ମୀ ଅବତାର ହେଇଛନ୍। ହଁ ଗୋ ବାବୁ। ଯେ କି ରୁକ୍ମିଣୀ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ଆଗୋ ରଜ ସୀତା ପୁଣି ରାଧା ରୂପେ ଦୂତୀ ଗୋ ଗୋପରେ ହେଲେ ଜନମ। ହଁ, ହଁ। ସତ୍ୟ ସୀତା ରୁକ୍ମିଣୀ ହେଲେ, ହଁ, ହଁ। ରଜ ସୀତା ରାଧା ରୂପେ ଜନ୍ମ ହେଲେ। ଆଗୋ ତେଣୁ କରି ରାଧା ସଦା ସର୍ବଦା ଗୋ ମୋର ଆତ୍ମାରେ ଅଛେ ଗୋ ଧନ। ହଁ ଗୋ ବାବୁ। ଆର୍ ତମ ଗୁଣ ସୀତାର କଥା କହିଦେମି ମୁଇଁ ସତେ। ଆର୍ ତମ ଗୁଣ ସୀତାର କଥା କହିଦେମି ମୁଇଁ ସତେ। ହଁ, ହଁ। ଆର୍ ଦୂତୀ ସଖୀ ଗୋ, ସୁନା ମୁହିଁ ଗୋ ଧନ ବୁଝାଇ କହେମି ତତେ। ଦୂତୀ ବୁଝାଇ କହେମି ତତେ। ଏହେ! କାଇଁ ହେଲା ଗୋ? ଏ ପୁରା ଭୁଲ ଧଇଲି ଅଟେ ଭେଜରି କଣ୍ଟା ସାଲା ରେ। ହଏ, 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 ହଏ। ଏ ପୁରା ଭୁଲ ଧଇଲି ଅଟେ ଭେଜରି କଣ୍ଟା ସାଲା ରେ। ସତେ କେଁ? ଖୁସା ଖୁସି ଯା ଗଜରା ମାଲ ହଏ ଗୋ ଦୂତୀ। କାଁ ହେଲା ଗୋ? ଆଗୋ ଦୂତୀ। କାଁ ହେଲା ଗୋ? ଆମର କୁଷ୍ଠ ପିଲାକେ ମାରଲା ରେ। କିଏ ଗୋ? ଆମର ବାବୁକେ। ଏ ରେ ବୁଢ଼ୀ ଖୁସା ଲେଞ୍ଜ ଭୁରୁସା ଧାଙ୍ଗରି ଖୁସା ପୁରା। ସତେ କେଁ? ଜାନେ ନି କି ମାନେ ନି ମୋର ଦୂତୀ ନନୀ। କାଁ ହେଲା ଗୋ? ଆଗୋ ଦୂତୀ। କାଁ ହେଲା ଗୋ? ତମେ ଚାଲି ଯାଉଛ ଦମ ଦମ। ଯିମି ନି, ତତେ କାଁ ହଉଛି? ଏ ହେ, ଗିଲାସେ ମଦ ପିଇମି। ହଁ, ସତେ। ତାର ପଛେ ଯାଇ ଭାତ ଖାଇମି। ମରବୁ ତୁଇ ଗାଡ଼ଛା, ମଦ ପିଇ ଆରୁ ମଦ ଖାଇବୁ। ଏ ହେ, ଗିଲାସେ ମଦ ପିଇମି, ତାର ପଛେ ଯାଇ ଭାତ ଖାଇମି। ଖାଇବୁ ଯେ, ଖାଇବୁ ଯେ। ନାଇଁ ହେଲେ ନାଇଁ ଚଲେ। ସତେ କେଁ? ଇଆଡ଼େ ଚାଲ୍। ପିଲା ଛୁଆ ମାନେ ଶୁଇ ପଡ଼ଲେ ହଏ ଗୋ ଦୂତୀ। କାଁ ହେଲା ଗୋ? ଆଗୋ ଦୂତୀ। କାଁ ହେଲା ଗୋ? ଦୂତୀ ଗୋ। କାଁ ହେଲା ଗୋ? ତୁଇ ଆବୁ କଲେ କଲେ। ହଏ, ହଏ, ତତେ ଲାଜ ନି ରେ ମୋର୍ ପିଆଜ। ମା ହବ ତ ମତେ। ଦେଖ, ତମେ କେଡ଼େ ଭୂତେଇକି ନଉଛ। ଦୂତୀ ଗୋ। ହଁ ଗୋ ବାବୁ। ସତ୍ୟ ସୀତା ରୁକ୍ମିଣୀ ହେଲେ। ହଁ, ହଁ। ତ ରଜ ସୀତା ରାଧା ରୂପରେ ଜନ୍ମ ହେଲେ। ହେ ଗୋ ବାବୁ। ତମ ଗୁଣ ସୀତା କିଏ ଜନ୍ମ ହେଇଛେ ବୋଲି ପଚରେଇଛ। ହଁ, ସେଟା ତ କହୁଛେଁ। ତ ତମ ଗୁଣ ସୀତା ପୁଷ୍କର ତୀର୍ଥକେ ଗଲା, ଶିବକେ ତପସ୍ୟା କରୁଛେ। ହଁ, ହଁ, ହଁ। ଶିବ ଆବିର୍ଭାବ ହେଲେ ଯେ ତୁମେ କାଁ ବର ମାଗବ, ମତେ ମାଗ। ମାଗ ପହିଲେ। ତମ ଗୁଣ ସୀତା କାଁ ବୋଲୁଛେ? କାଁ ବୋଲୁଛନ୍? ମତେ ରାବଣ ଚୁରେଇ ନେଇଗଲା ଯେତେବେଲେ ମତେ ଯଜ୍ଞରେ ଗୁଟେ ଅନଳ ଜାଲିକରି ମତେ ପସେଇ ଦେଲେ। ହଁ, ହଁ। ଆର୍ ସେ ରାମଚନ୍ଦ୍ରଙ୍କର ଭଲିଆ ମତେ ଗୁଟେ ସ୍ୱାମୀଟେ ଦିଅ ବୋଲି। ଦେଖୁଛୁ ହେଟା। ରାମଚନ୍ଦ୍ରଙ୍କର ଭଲିଆ ସ୍ୱାମୀଟେ ଦିଅ, ରାମଚନ୍ଦ୍ରଙ୍କର ଭଲିଆ ଶାନ୍ତ ଶିଷ୍ଟ ହେଇଥାଉ, ହଁ, ହଁ। ରାମଚନ୍ଦ୍ରଙ୍କର ଭଲିଆ ଧନୁର୍ଦ୍ଧର ହେଇଥାଉ, ହଁ, ହଁ। ରାମଚନ୍ଦ୍ରଙ୍କର ଭଲିଆ ଜ୍ଞାନୀ ହେଇଥାଉ, ହଁ, ହଁ। ଆର୍ ରାମଚନ୍ଦ୍ରଙ୍କର ଭଲିଆ ସୁନ୍ଦର ହେଇଥାଉ। ଦେଖୁଛୁ। ବୋଲିକରି ପାଞ୍ଚଟା ବର ମାଗିଛନ୍। ହଁ, ହଁ, ହଁ। ଆଗୋ ମୋର ଧନ। ହଏ ଗୋ ବାବୁ। ଶିବ ଅସ୍ତୁ ହଉ ବୋଲିଦେଲେ। ହଁ, ହଁ। ସେ ତମ ଗୁଣ ସୀତା ଦ୍ୱାପର ଯୁଗରେ କିଏ ଜନ୍ମ ହେଲେ? କିଏ ଗୋ ବାବୁ? ଆଗୋ ଦ୍ରୌପଦୀ ରୂପରେ ଯଜ୍ଞ ଆର୍ କୁଣ୍ଡୁ ବାହାରିଲେ। ସେ ଦ୍ରୌପଦୀ ଯଜ୍ଞ ଅନଳରୁ ଜାତ ହେଲେ। ଓହୋ। ଆଗୋ ମୋର ଧନ। ହଏ ଗୋ। ପାଞ୍ଚଟା ବର ଯେତେବେଲେ ମାଗିଥିଲା, ହଁ, ହଁ। ଆଗୋ ପାଣ୍ଡବ ପାଞ୍ଚ ଭାଇ ଗୋ, ଆର୍ ଜନମ ହଇଲେ। ତ ବର ମାଗିଥିଲେ ରାମଚନ୍ଦ୍ରଙ୍କର ଭଲିଆ ଶାନ୍ତ ଶିଷ୍ଟ ଦୟାଲୁ ପୁରୁଷ। ହଁ, ହଁ। ତ ସେ କିଏ ଜନ୍ମ ହେଇଛନ୍? କିଏ ଗୋ? ଆଗୋ ଯୁଧିଷ୍ଠିର ଦେବ ଗୋ ଦୂତୀ ଆର୍ ହୋଇଲେ ଜନମ। ହଏ, ହଏ। ଆର୍ ସବୁବେଲେ ଶାନ୍ତ ଶିଷ୍ଟ ଆର୍ ଦୟାଲୁ ପରମ। ଆର୍ କାଁ ବୋଲିକରି ମାଗିଥିଲେ? କାଁ ବୋଲିକରି ମାଗିଥିଲେ? ରାମଚନ୍ଦ୍ରଙ୍କର ଭଲିଆ ବଳବାନ। ହଁ। ରାମଚନ୍ଦ୍ରଙ୍କର ଭଲିଆ କିଏ ବଳ ଧରିଛେ? କିଏ ଥିଲା ଗୋ? ଆଗୋ ଭୀମସେନ ଜନ୍ମ ହେଲେ ଆଗୋ ଦୂତୀ ସହି। ହଏ, ହଏ। ଆର୍ ଭୀମସେନର ବଳ ଦୂତୀ ଗୋ କାହାର ଯେ ନାହିଁ। ଆର୍ କାଁ ବୋଲି ମାଗିଥିଲେ? କାଁ ବୋଲି ମାଗିଥିଲେ ଗୋ? ତ ରାମଚନ୍ଦ୍ରଙ୍କର ଭଲିଆ ଧନୁର୍ଦ୍ଧର। ଆଗୋ। ଆଗୋ ଅର୍ଜୁନଙ୍କର ପରି ଦୂତୀ କେହି ନାହିଁ ବଳବାନ। ହଏ, ହଏ। ଆରେ ଧନୁ ଶସ୍ତ୍ର ଧରିଥିଲେ ଗୋ କମ୍ପେ ତ୍ରିଭୁବନ। ରାମଚନ୍ଦ୍ରଙ୍କର ଭଲିଆ ସୌନ୍ଦର୍ଯ୍ୟ ବୋଲିଥିଲେ। ହଁ, ହଁ, ହଁ। ଆଗୋ ନକୁଳଙ୍କର ପରି ଦୂତୀ ସୌନ୍ଦର୍ଯ୍ୟ କେହି ନାହିଁ। ଆରେ ସ୍ୱର୍ଗର ଇନ୍ଦ୍ର ଦେବତା ତାକୁ ପାଟ ବାନ୍ଧି ଜଇଁ। ରାମଚନ୍ଦ୍ରଙ୍କର ଭଲିଆ ଜ୍ଞାନୀ। ହଁ। ଆଗୋ ସହଦେବଙ୍କର ପରି ଗୋ ଜ୍ଞାନୀ ନାହିଁ ତ୍ରିଜଗତେ। ହଏ, ହଏ। ଆଗୋ ତମ ଗୁଣ ସୀତା ମାଗିଲା ଆର୍ ପାଞ୍ଚ ବର ସତେ। ଦୂତୀ ଗୋ। ହଏ ଗୋ ବାବୁ। ସେ ତମ ଗୁଣ ସୀତା ଦ୍ରୌପଦୀ ଜନ୍ମ ହେଲେ, ହଁ। ଯେନ୍ ପାଞ୍ଚଟା ବର ମାଗିଥିଲା, ପାଣ୍ଡବ ପାଞ୍ଚ ଭାଇ ଜନ୍ମ ହେଲେ। ହଏ ଗୋ ବାବୁ। ଇଟା କେନ୍ ବହିର କଥା ଜାନିଛ କାଁ? କେନ୍ ବହିର କଥା ଗୋ? ଆଗୋ ବିଶ୍ୱାସ ଥିଲେ ଦେଖ, ଆରେ କଳ୍ପ ରାମାୟଣ। ହଏ, ହଏ। ଆରେ କଳ୍ପ ରାମାୟଣର କଥା କହେ ଚାଣ୍ଡାଲ ଯେହିନ। ଦୂତୀ ଗୋ। ହଏ ଗୋ ବାବୁ। ସୀତାର ଲାଗି ବୋଲିକରି ଲଙ୍କାର ଯୁଦ୍ଧ ହେଇଥିଲା। ହଁ, ହଁ। ସେ ତମ ଗୁଣ ସୀତା ଦ୍ରୌପଦୀ ରୂପେ ଜନ୍ମ ହେଲେ। ହଁ, ହଁ। ତେଣୁକରି ମହାଭାରତ ଯୁଦ୍ଧ ହେଲା। ତାକର୍ ଲାଗି ବୋଲି। ଏଥିର୍ ଲାଗି କହେସନ୍, ନାରୀର୍ ଲାଗି ଜୀବନ ଯାଏସି, ଇ ମାଟିର୍ ଲାଗି ଜୀବନ ଯାଏସି, ହଏ। ଆର୍ ଟଙ୍କା ପଇସାର୍ ଲାଗି ଜୀବନ ଯାଏସି। ହଏ ତ। ଆଗୋ ମୋର୍ ଧନ, ହଁ, ହଁ। ଇ କଥା ଯଦି ହେଲା, ଟାଇମ ନାଇନ, ମୋର୍ ମାଇକେ ଆନିଦେବ। ଆନିଦେବ ଯ। ହଁ ଗୋ ବାବୁ, ଯେ ତମେ କେନେ ଥିବ? ମୁଇଁ କେନେ ଥିମି? ହଏ, ହଏ। ମୁଇଁ କଦମ ଗଛ ଟିପିରେ ବସିଥିମି। ଏ ମା, ଟିପିରେ କାଁ କରବୁ ତୁଇ? ଦେଖ ତ, ବୁଢ଼ାସି, ଟିପିରେ ନି ରହେବୁ। କେନେ ସେ ବାବୁ କେନ୍ତା ହଉଛେ, ମସ୍କି ହେଇଗଲେ, ଗୁଡ଼ ଭାଙ୍ଗି କରି ପଡ଼ିଥିବୁ। ହଁ ଏ ବାବୁ, ତଲେ ବଇଥିବୁ ଗୋ। ହଁ ତ। ମାମୁ। ହଁ ଦେ। ପିଲା ତ କହିଦେଲା ଯେ ବୋଲି କରି। କାଁଥି ଯିମା ଆମେ? କାଁଥି ଯିମା ଗୋ? ଅଟୁରେ ମୁଇଁ ନି ଯାମା। ଅଟୁ କୁଟୁ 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 କରୁଛେ, କେନ୍ତା ଏନ୍ତା ହଲଉଥିସି ଆର୍। କାଁ କରବୁ ରେ? ଅଟୋରେ ମୁଇଁ ନି ଯାମ। ଆର୍ କାଁ ଗାଡ଼ି ଅଛେ? କିଛି ନି ନ। ଅଲଗା କାଁ ଗାଡ଼ିରେ ଯିମା ବଏଲେ କହ। କାଁଥିରେ ଯିବୁ? କାଁଥି ଟ୍ରାକ୍ଟରରେ ପଳେଇ ଯିବ। ହଁ। କଟ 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 କରୁଥିସି, ମତେ ଛାତି ଥରେଇ ଦେସି। ମ। ସତରେ? ବୁଲେଟରେ ଯିମି ବଲବୁ ଯେ ବୁଲେଟରେ ହେଲେ ଯାଇ ପାରବୁ? ହଁ। ସେଟା ବି ଗୁଡୁ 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 କରୁଥିସି। ହଏ, ହଏ। ପୁଟୁ ପୁଟିରେ ବି ନି ଯାଇ ହୁଏ। କାଁଥିରେ? ଫଟୋ ଫଟିରେ ଗୋ। ହଁ, ହଁ, ହଁ। ମାମୁ ଗୋ, ହେନ୍ତା ହେଲେ ଯିମା ନ କାଁ ବୋଲୁଛେଁ ପିଲା? ଚାଲ୍, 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 ଚାଲ୍। ଇମା ତହୁଁ ଦୂତିକା ସତ୍ ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ନଣନ୍ଦକେ ନାହିଁ ସଙ୍ଗତେ, ଶାଶୁ ନଣନ୍ଦକେ ନାହିଁ ସଙ୍ଗତେ। ରାଧାଙ୍କୁ ଭେଟିଲେ ହେମନ୍ତ ଯୁଗେ ମା। ଦେଖି ରାଧିକା ଚଞ୍ଚଳ, ଏ ରୂପ ଶୋଭା ଦେଖି ରାଇ ଚନ୍ଦ୍ରମୁଖୀ ସଜନୀ ଲୋ ମଗର। ରୂପ ଶୋଭା ଦେଖି ରାଇ ଚନ୍ଦ୍ରମୁଖୀ ସଜନୀ ଲୋ ମକର। ସଖୀ କି ନିମନ୍ତେ ବିଜେ କଲ ଲୋ ମକର। ମକର ଲୋ। ହ୍ୟାଲୋ। କହିବ କି ଲୋ ଦୂତୀ, ଆଜି କହିବ କି? ଇ ଆଜି ମୋର ପୁରେ ଗମନ ତୁମେ କରିଛ କାହିଁକି? ଇ ଆଜି ମୋର ପୁରେ ଗମନ ତୁମେ କରିଛ କାହିଁକି? କହିବ କି ଲୋ ଦୂତୀ, କହିବ କି? କହିବ କି ଲୋ ଦୂତୀ, କହିବ କି? ଏ ଆଜି ମୋର ପୁରେ ଗମନ ତୁମେ କରିଛ କାହିଁକି? ଆଜି ମୋର ପୁରେ ଗମନ ତୁମେ କରିଛ କାହିଁକି? କହିବ କି ଲୋ ଦୂତୀ, କହିବ କି? ମକର ଲୋ। ହ୍ୟାଲୋ। ଆରେ ପତି ମୋର ଚନ୍ଦ୍ରସେନା। ଜାଣୁ ରେ କୁଳ ଚନ୍ଦ୍ରମା। ପତି ମୋର ଚନ୍ଦ୍ରସେନା। ଜାଣୁ ରେ କୁଳ ଚନ୍ଦ୍ରମା। ଏ ଆସିବା କାରଣ କହ, କହିଲେ ଯାଉ ସନ୍ଦେହ। ଗୀତେ କହଇ ରସିକ ତମେ ଯାଉଛ ମହକି, କହିବ କି ଲୋ ଦୂତୀ, କହିବ କି? ମକରଲୁ। ହ୍ୟାଲୋ। ଏ ନିଶା ରାତି ତମେ କାଏଁ ହେଲା ଯେ ଆସିଛ? ତମକୁ ଦେଖିକି ମତେ ବଡ଼ା ଡର ଲାଗୁଛି ଲୋ। ଆରୁ କାଏଁ ହେଲା ଯେ ଆସିଛ କହନ ଭାଇ? ମକରଲୁ। କାଏଁ ହେଲା ଲୋ? ପାଟନାଗଡ଼ ଆଇଥିନି ଲୋ, ଏଇଟା ଯେ ମିତା ମାସା ଘର ବୋଲିକି ଢୁକି ଆନୁ ଟିକେ ନା। ଗ୍ରୁପ ଆମେ ଇନା ଗୁଟେ କରିଛୁ କିନି। ଗ୍ରୁପ କରିଛ? ଇନ୍ସୁରାନ୍ସ LIC କରିଛୁ ଲୋ। ଏ, ବରଷକୁ ଥରେ ଆଏସୁ, ନୁ ଇଟା। କେନ୍ତା କାଁ? ଏ, ମତେ ଡାଉଟ ଲାଗୁଛେ ଭାଇ, କାଏଁ ହେଲା ଯେ ଆସିଛ, ସତ୍ କରି କୁହନ। ମକରଲୁ। କାଏଁ ହେଲା ଲୋ? ସେ ତମର ନନ୍ଦ ନାଇଁ ନା ବୋଲେ କହମି ଭାଇ ହେ, କୁକୁରାନକେ ମତେ ବଡ଼ା ପିଛ ଲାଗ୍ସି। କାଏଁ ଯେ ଡରସ ଲୋ? ଏ ମା ଲୋ, ନି କହନ ତାର ବାଣ୍ଡି ଖୁଟା, ଆର୍ ମୋର ଥୁତନା। ନା ଗୋ ମାମୁ, ଯେନ୍ ଦେସି ଯେ ମା, ନାଗିନ ସାପ ବାଗି। ମକରଲୁ। କାଏଁ ହେଲା ଲୋ? ମା ଦୂତିକା ବୋଇଲେ ଶୁଣ ରେ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷଙ୍କର ବୀର। ଆନନ୍ଦ ସୁତ ସଙ୍ଗେ ବିହରି ରଙ୍ଗେ ମକର ଲୋ ସଜନୀ। ମକର ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଏ ରାଧିକା ବୋଇଲେ ପଲାଲ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ରାଧିକା ବୋଇଲେ ପଲାଲ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ପର ପୁରୁଷ ଅଟେ ବିଷ ପରି, ପର ପୁରୁଷ ଅଟେ ବିଷ ପରି, ପର ପ୍ରୀତି କରି ଅହଲ୍ୟା ନାରୀ ନ ପଡ଼ି ଗଲା ପାଷାଣ। ଆରେ ପାଷାଣ ହୋଇଲା କଥା ରଖି ଗଲା ଦୂତିକା ଲୋ ମକର। ପାଷାଣ ହୋଇଲା କଥା ରଖି ଗଲା ଦୂତିକା ଲୋ ମକର। ଭାଇ ଖାଇ ମନେ ନାଇଁ କରୁ ବିଚାର ଲୋ ଦୂତିକା। ଦେଖୁଛୁ ବଡ଼ ମା? ମା ମିତା ମା। ବନ୍ଧୁତା କାଣା ଯେ ଜାନିଛୁ? ଶୈଶବେ ବ୍ୟସନେ ଯ ତିଷ୍ଠତି ସ ପ୍ରକୃତ ବାନ୍ଧବ। ଆର୍ ଥିଲା କାଁ? ବନ୍ଧୁ କିଏ ଯେ ଜାଣିଛ କି ନାଇଁ ଜାଣି? ଆର୍ ଥିଲା କାଁ ମା, ଇଟା ବନେ କରମଟେ କରିଥିଲୁ ନ। ନା ରେ, କାଁ ବୋଇଲୁ? ମକରଲୁ। କିଛି ନି ବୋଲି ହଇଲୋ। ଶୁଣ ତ। ହଇଲୋ। ତୁମେ ଯେନ୍ କଥା ମାନେ କହୁଛ, ହଇଲୋ। ଆମର୍ ନନୀ ଆସୁଥିବେ ନ, ତମକେ ଦେଖିଲେ ମତେ ବହୁତ ରିସ୍ମି ଆସନ୍। ଏ ମା, ମତେ କେନେ ଲୁକେଇ ଦିଅ ଭାଇ, ହେତାକେ ବୋଲେ ମତେ ମୁଇଁ କାଣା କେ ଲୁକାମି, ତମର ସୁବିଧା ଦେଖିକି ତମେ ଲୁକି ଦିଅ ନ ଲୋ। ମକରଲୋ, ମୁଇଁ ତମର କଦେଲ ବାହାରକେ ଟିକେ ଯାସି।